သွင်ၼိဝ်ႉ လုၵ်ႈဢွၼ်ႇလႅင် ဢမ်ႇပႆႇမေႃၼႅင်ႈသင်သေ ၵိူတ်ႇဢွၵ်ႇမႃး။ တၢင်းတုၵ်ႉၶၵေႃႈ ပႆႇႁူႉသင် ၶိင်ႇတွင်းမႆႈ ပၼ်သဵင်ႁႆႈ ဢၼ်ၼႆႉယဝ်ႉ ပဵၼ်ၸႃႇတိ ၼႄၸႃႉၶဝ်ႈမႃး ၼႂ်းၸိူင်းပၢၼ်ၵူၼ်း။ တေတီႈၸႃႇတိသေ တေလႆႈၵႃႈ ၸိူင်းပၢၼ်ၵူၼ်း ဢမ်ႇလွတ်ႈႁူပ်ႉႁၼ် လွင်ႈလိူတ်ႈမႆႈသၢင်လႄႈ ၸွမ်းဢသၢၵ်ႈဢႃႇယုသေ ၵႄႇထဝ်ႈလႄႈ တၢင်းပဵၼ်ၶဝ် ဢၼ်ၼႆႉပဵၼ် ၸရႃႇပျႃႇထိ တေလႆႈယူႇတႂ်ႈၽႃႇတိၼ် သင်ႇၶႃႇရတြႃး။ ယူႇတီႈၸရႃႇသေ တေလႆႈၵႃႈထႅင်ႈ ၸိူင်းပၢၼ်ၵူၼ်း ဢမ်ႇၸၢင်ႈဢုပ်ႉပိူင်ႇလႆႈ ၶၼ်ႇထႃႇတူဝ်ၶိင်း သုတ်းသူးတီႈၸမ်ဝၼ်းတၢႆ ယူႇႁၼ်မိူဝ်ႈၼႆႉ ႁၢႆမိူဝ်ႈၽုၵ်ႈ ဢၼ်ၼႆႉယဝ်ႉ ပဵၼ်မရၼ တီႈယဝ်ႉသုတ်းသၢတ်ႈပၼ် ၸၢတ်ႈပၢၼ်ၵူၼ်း။ ၸႃႇတိ ၸရႃႇ ပျႃႇထိ မရၼ တြႃး ပဵၼ်ဢၼိၵ်ႉၸႃႇတင်းလူင် သင်ၵေႃႈတေဢမ်ႇမၼ်ႈဢမ်ႇၵိုမ်း။ ၸႃႇတိ ၸရႃႇ ပျႃႇထိ မရၼ ဢၼ်ႁူၵ်းဢၼ်ၺႃး ပဵၼ်ဢၼတ်ႉတတင်းလူင် ဢၼ်လႂ်ၵေႃႈ ဢမ်ႇၸၢင်ႈဢုပ်ႉပိူင်ႇလႆႈ။ ဢၼ်ၶႂ်ႈပဵၼ်ၼၼ်ႉ သမ်ႉဢမ်ႇပဵၼ်၊ ဢၼ်ဢမ်ႇၶႂ်ႈပဵၼ်ၼၼ်ႉ သမ်ႉလႆႈပဵၼ်။ ၽႃႇတိၼ်ၽႃႇမိုဝ်း ဢွၼ်ႇသွင်ၼိဝ်ႉ လုၵ်ႈဢွၼ်ႇလႅင် ဢမ်ႇပႆႇမေႃၼႅင်ႈသင်သေ ၵိူတ်ႇဢွၵ်ႇမႃး။ တၢင်းတုၵ်ႉၶၵေႃႈ ပႆႇႁူႉသင် ၶိင်ႇတွင်းမႆႈ ပၼ်သဵင်ႁႆႈ ဢၼ်ၼႆႉယဝ်ႉ ပဵၼ်ၸႃႇတိ တေၸႃႉၶဝ်ႈမႃး ၼႂ်းၸိူင်းပၢၼ်ၵူၼ်း။ တေတီႈၸႃႇတိသေ တေလႆႈၵႃႈ ၸိူင်းပၢၼ်ၵူၼ်း ဢမ်ႇလွတ်ႈႁူပ်ႉႁၼ် လွင်ႈလိူတ်ႈမႆႈသၢင်လႄႈ ၸွမ်းဢသၢၵ်ႈဢႃႇယုသေ ၵႄႇထဝ်ႈလႄႈ တၢင်းပဵၼ်ၶဝ် ဢၼ်ၼႆႉပဵၼ် ၸရႃႇပျႃႇထိ တေလႆႈယူႇတႂ်ႈၽႃႇတိၼ် သင်ႇၶႃႇရတြႃး။ ယူႇတီႈၸရႃႇသေ တေလႆႈၵႃႈထႅင်ႈ ၸိူင်းပၢၼ်ၵူၼ်း ဢမ်ႇၸၢင်ႈဢုပ်ႉပိူင်ႇလႆႈ ၶၼ်ႇထႃႇတူဝ်ၶိင်း သုတ်းသူးတီႈၸမ်ဝၼ်းတၢႆ ယူႇႁၼ်မိူဝ်ႈၼႆႉ ႁၢႆမိူဝ်ႈၽုၵ်ႈ ဢၼ်ၼႆႉယဝ်ႉ ပဵၼ်မရၼ တီႈယဝ်ႉသုတ်းသၢတ်ႈပၼ် ၸၢတ်ႈပၢၼ်ၵူၼ်း။ ၸႃႇတိ ၸရႃႇ ပျႃႇထိ မရၼ တြႃး ပဵၼ်ဢၼိၵ်ႉၸႃႇတင်းလူင် သင်ၵေႃႈတေဢမ်ႇမၼ်ႈဢမ်ႇၵိုမ်း။ ၸႃႇတိ ၸရႃႇ ပျႃႇထိ မရၼ ဢၼ်ႁူၵ်းဢၼ်ၺႃး ပဵၼ်ဢၼတ်ႉတတင်းလူင် ဢၼ်လႂ်ၵေႃႈ ဢမ်ႇၸၢင်ႈဢုပ်ႉပိူင်ႇလႆႈ။ ဢၼ်ၶႂ်ႈပဵၼ်ၼၼ်ႉ သမ်ႉဢမ်ႇပဵၼ်၊ ဢၼ်ဢမ်ႇၶႂ်ႈပဵၼ်ၼၼ်ႉ သမ်ႉလႆႈပဵၼ်။ ဢၼ်ၶႂ်ႈပဵၼ်ၼၼ်ႉ သမ်ႉဢမ်ႇပဵၼ်၊ ဢၼ်ဢမ်ႇၶႂ်ႈပဵၼ်ၼၼ်ႉ သမ်ႉလႆႈပဵၼ်။ ဘဒ္ဒန္တ ဒေါက်တာ ပီလင်ကွန်း ကမ္မဋ္ဌာန စရိယာ၊ တရားပြဆရာများအဖွဲ့ ဥက္ကဋ္ဌ ဘဒ္ဒန္တာ ပထမအဆင့် အဂ္ဂမဟာကန္ထဝါစက ဘန္တိတာ ခရိုင်အုပ်ချုပ်ရေးမှူး ခရိုင်အထွေထွေအုပ်ချုပ်ရေးဦးစီးဌာန လွိုင်လင်မြို့။ ငါး ပွဲတော်ဖြစ်မြောက်ရေးကော်မတီ ဥက္ကဋ္ဌ လူစလေး စနော်လျန်းတို့ပဲ ဖြစ်ပါတယ်ခင်ဗျာ။ ၵူဝ်ၵေႃႉ ၵူဝ်ၵေႃႉလူင် ၵွင်ဝုၼ်း မုၵ်ႉၸုမ်းလူင် သင်ႇၶႃႇၸိုင်ႈတႆး ဝတ်ႉထ သာသနာတော် သက္ကရာဇ် 2568 ခုနှစ်၊ ကောဇာသက္ကရာဇ် 1386 ခုနှစ်၊ တပေါင်းလဆန်း 5 ရက်၊ 3 ရက် 3 လ 2025 ယနေ့ရက်နဲ့ အချိန်အခါ ရောက်ရှိပြီဖြစ်ပါ၍ ရှမ်းပြည်လုံးဆိုင်ရာ မူလမင်းကွန်း ဇေတဝန်သာသနာ့ဘာပေါင်း ကမ္မဋ္ဌာန်းတိုက်များ၏ 59 ကြိမ်မြောက် မဟာသတိပဋ္ဌာန် ဓမ္မသဘင် ညီလာခံတရားပွဲတော်ကြီးနှင့် ပင်လုံမြို့ ပန်မုတ် ကမ္မဋ္ဌာန်းတိုက်၏ ရွှေအတုအထိမ်းအမှတ်ပွဲတော်ကြီးတွင် ရွှေအတုကျောင်းဆောင်သစ်ဖွင့်ပွဲအခမ်းအနားကို ကျွန်တော် စိုင်းခမ်းထမ်းနှင့် နန်းဖူးခမ်းတို့မှ အခမ်းအနားမှူးအဖြစ် ခမ်းနားကျင်းပသွားမှာ ဖြစ်ပါတယ်ခင်ဗျာ။ ခမ်းနားမစတင်မီ ရွှေအတုကျောင်းဆောင်သစ်ဖွင့်ပွဲ အခမ်းအနားအစီအစဉ်များကို ဘုရားတပည့်တော်မှ ကြိုတင်လျှောက်ထားတင်ပြပါရစေခင်ဗျာ။ ခမ်းနားအစီအစဉ် 1 ဖွင့်ပွဲအတွက် ဖဲကြိုးဖြတ်ဖွင့်လှစ်နိုင်ရန် ဆရာတော်သံဃာတော်များ ဂုဏ်ဒီရှိလူကြီးမင်းများအားလုံး နေရာယူခြင်း။ အစီအစဉ် 2 သံဃာတော်များမှ ဦးဆောင်ပြီး နမောတတသုံးကြိမ်ရွတ်ဆို၍ ရွှေအတုကျောင်းဆောင်သစ်ဖွင့်ပွဲအခမ်းအနား စတင်ခြင်း။ ခမ်းနားအစီအစဉ် 3 ဖဲကြိုးဖြတ်မည့် ဆရာတော်သံဃာတော်များနှင့် တာဝန်ရှိလူကြီးမင်းများ ဖဲကြိုးဖြတ်ဖွင့်လှစ်နိုင်ရန် ခမ်းနားမှူးမှ ကြိုတင်လျှောက်ထားပန်ကြားခြင်း။ ကကြီး၊ နိုင်ငံတော်သံဃမဟာနာယက ဩဝါဒစရိယ ရှမ်းပြည်နယ်လုံးဆိုင်ရာသံဃအဖွဲ့ချုပ်ဥက္ကဋ္ဌ ဘဒ္ဒန္တ ဒေါက်တာ ပညာနန္ဒ အဂ္ဂမဟာဘန္တိတ သာသနာဝိပုလ တတ်တော်ကျောင်းတိုက် လွိုင်လင်မြို့။ ခ၊ ရှမ်းပြည်နယ်မူလမင်းကွန်း ကမ္မဋ္ဌာနစရိယ တရားပြဆရာများအဖွဲ့ဥက္ကဋ္ဌ ဘဒ္ဒန္တ ဝိစိတ္တသာရ ကမ္မဋ္ဌာန်းကျောင်းတိုက် လင်းခေမြို့။ ဂငယ်၊ နိုင်ငံတော်သမ္မတ၏ စွမ်းဆောင်ရည်ဆုရ လူမှုထူးချွန် ပထမအဆင့် အဂ္ဂမဟာကန္ထဝါစက ဘန္တိတ အဂ္ဂမဟာသဒ္ဓမ္မဇောတိကတဇာ အဂ္ဂမဟာကမ္မဋ္ဌာနစရိယ ဘဒ္ဒန္တ ဒေါက်တာ ပုညနန္ဒ မန်ဆူကျောင်းတိုက် လားရှိုးမြို့။ ဃကြီး၊ ခရိုင်အုပ်ချုပ်ရေးမှူး ခရိုင်အထွေထွေအုပ်ချုပ်ရေးဦးစီးဌာန လွိုင်လင်မြို့။ င၊ ပွဲတော်ဖြစ်မြောက်ရေးကော်မတီဥက္ကဋ္ဌ လူစလေး စနော်လျန်းဟူ၍ အခမ်းအနားငါးခုဖြင့် အစီအစဉ် 4 ရွှေအတုကျောင်းဆောင်သစ်ဖွင့်ပွဲအတွက် ဖဲကြိုးဖြတ်ဖွင့်လှစ်ပေးပါရန် လျှောက်ထားပန်ကြားခြင်း။ ဖဲကြိုးဖြတ်ဖွင့်လှစ်စဉ် ဆရာတော်သံဃာတော်များမှ ဦးဆောင်၍ ဆာယန္တောဂါထာ ရွတ်ဖတ်ပူဇော်ခြင်း။ အစီအစဉ် 5 ဆရာတော်သံဃာတော်များနှင့် လူကြီးမင်းတို့မှ အမွှေးနံ့သာ ပတ်ဖြန်းခြင်းဟူ၍ ခမ်းနားအစီအစဉ်ငါးခုဖြင့် ခမ်းနားကို ကျင်းပသွားမှာ ဖြစ်ပါတယ်ခင်ဗျာ။ ၸဝ်ႈၶႃႈ ပီသႃႇသၼႃႇ 2500 68 ဝႃႇ ပီတႆး 2119 ၼီႈ လိူၼ် 4 မႂ်ႇ 5 ၶမ်ႈ ဝၼ်းထီႉ 3 3 လိူၼ် 2025 မၢႆၶပ်ႉပိုတ်ႇပၢႆႉ ဢူင်းတမ်းလူင် ပီၵွၼ်းၶမ်း ပၢင်ၵုမ်လူင် ပွႆးတြႃး မႁႃႇပတိပထၢၼ်ႇ ပွၵ်ႈတမ်း 59 လႄႈ မၢႆတွင်း ပီၵွၼ်းၶမ်း တိူဝ်ႉၵမ်ႇမထၢၼ်း မူႇလမိင်းၵူၼ်း ပၢင်မူင်ႈ ဝဵင်းပၢင်လူင်ႁဝ်းၶႃႈ။ ႁဝ်းၶႃႈ ပီႈၸၢႆးၶမ်းႁၵ်ႉလႄႈ ၼၢင်းၽူႈၶမ်း တေႁဵတ်းပဵၼ်ၽူႈၵျေႃႇပၢင်ၵႂႃႇၼႆၶႃႈဢေႃႈ။ ၵွၼ်ႇပႆႇတေပၢင်ၵျေႃႇၼႆႉ ၶႃႈတပႄး ၼၢင်းၽူႈၶမ်း ယွၼ်းလဝ်ႈလူၼႄ မၢႆၶပ်ႉပၢင်ၵျေႃႇႁဝ်းၵႂႃႇၼႆၶႃႈဢေႃႈ။ မၢႆၶပ်ႉၼိုင်ႈ ၽိတ်ႈပၢင်း သြႃႇၸဝ်ႈ သင်ႇၶႃႇၸဝ်ႈလႄႈ ၽိတ်ႈမွၵ်ႇ ၽူႈမီးပုၼ်ႈၽွၼ်း ၶဝ်ဢဝ်ဢွင်ႈတီႈယူႇ ၽၢႆႇၼႃႈႁူင်းထမ်း ပီၵွၼ်းၶမ်း။ မၢႆၶပ်ႉသွင် သြႃႇၸဝ်ႈ သင်ႇၶႃႇၸဝ်ႈ ဢွၼ်ႁူဝ်ၼမ်းၼႃႈ လွတ်ႈႁေႃး ၼမေႃးတသ်ႉသ သၢမ်ၵမ်းသေ ပၢႆႉႁူင်းထမ်းလူင် ပီၵွၼ်းၶမ်း။ မၢႆၶပ်ႉသၢမ် ၽူႈၵျေႃႇပၢင် ပိုၼ်ၽၢဝ်ႇၸိုဝ်ႈလႄႈ ၽိတ်ႈပၢင်း သြႃႇၸဝ်ႈ သင်ႇၶႃႇၸဝ်ႈ ၽိတ်ႈမွၵ်ႇဢဝ် ၽူႈမီးပုၼ်ႈၽွၼ်းၶဝ် ဢဝ်ဢွင်ႈတီႈယူႇ တႃႇၵႅတ်ႇမႆႈလၢႆး ၵႃႈသြႃႇၸဝ်ႈလူင် ဒေႃႇတႃႇ ပိၺ်ႇၺႃႇၼၼ်ႇတ ဢေႃးဝႃႇတ သရိယ ၸိုင်ႈမိူင်းမျၢၼ်ႇမႃႇ ဢဵၵ်ႇၵမႁႃႇပၼ်ႇတိတ ႁူဝ်ပဝ်ႈလူင် ငဝ်ႈငုၼ်း မုၵ်ႉၸုမ်း လူင် သင်ႇၶႃႇၸိုင်ႈတႆး ဝတ်ႉထတေႃႇ ဝဵင်းလွႆလႅမ် ၶႃႈ သြႃႇၸဝ်ႈလူင် ဝိၸိတ်ႉတသႃႇရ ႁူဝ်ပဝ်ႈလူင် မုၵ်ႉၸုမ်းၸဝ်ႈၼီႇတြႃး ၵမ်ႇမထၢၼ်းၸိုင်ႈတႆး ဝတ်ႉၵမ်ႇမထၢၼ်း ဝဵင်းလၢင်းၶိူဝ်း။ ငႃး သြႃႇၸဝ်ႈလူင် တွၵ်ႇတိူဝ်ႇ ပုင်ႇၺၼၼ်ႇတ ဢေႇၵမႁႃႇ ၵၼ်ႇထဝႃႇသၵ ပၼ်ႇတိတ ဢေႇၵမႁႃႇ သတ်ႉထမ သေႃးတိၵထသ်ႉသ ဢေႇၵမႁႃႇ ၵမ်ႇမထႃႇၼႃႇ ၸရိယ ဝတ်ႉဝၢၼ်ႈသူႇ ဝဵင်းလႃႈသဵဝ်ႈ ၸႃႉ ၽူႈဢုပ်ႉပိူင်ႇၸႄႈတွၼ်ႈ ႁွင်ႈၵၢၼ်ၽၢႆႇဢုပ်ႉပိူင်ႇၸႄႈတွၼ်ႈ ၵူႈလွင်ႈလွင်ႈ ဝဵင်းလွႆလႅမ် ၸႃႉ ႁူဝ်ပဝ်ႈ ၸုမ်းပွင်ပဵၼ်ပၢင်ပွႆး လုင်းၸရေး ၸိုဝ်ႈၼွၼ်းလႄႈ မၢႆၶပ်ႉသီႇ ၽိတ်ႈပၢင်း သြႃႇၸဝ်ႈလႄႈ ၽိတ်ႈမွၵ်ႇဢဝ် ၽူႈမီးပုၼ်ႈၽွၼ်း ၵႅပ်ႈမႆႉလၢႆး။ မိူဝ်ႈၽွင်းၵႅပ်ႈမႆႉလၢႆးၼၼ်ႉ သင်ႇၶႃႇၸဝ်ႈတင်းသဵင်ႈ လွတ်ႈႁေႃးၵႃႇထႃႇ သယၼ်ႇတေႃး ၼႆၶႃႈဢေႃႈ။ မၢႆၶပ်ႉႁႃႈ သြႃႇၸဝ်ႈ သင်ႇၶႃႇၸဝ်ႈလႄႈ ၽူႈယႂ်ႇၵူၼ်းလူင်ၶဝ် မင်ႇၵလႃႇ ၽႅတ်ႈပၼ်ၼမ်ႉမႁၢၼ် မီးၵႂႃႇ ႁႃႈမၢႆၶပ်ႉ ၼႆၶႃႈဢေႃႈ။ ဟုတ်ကဲ့ အခမ်းအနားအစီအစဉ်သစ်အရ ဖွင့်ပွဲအတွက် ဖဲချိုးဖျက်ဖွင့်လှစ်နိုင်ရန် ဆရာတော်သံဃာတော်များ ဂုဏ်ထီရှိလူကြီးမင်းများ နေရာယူပေးပါရန် ဘုရားတပည့်တော်မှ လျှောက်ထားပန်ကြားပါတယ်ခင်ဗျာ။ ဟုတ်ကဲ့ ဆရာတော်သံဃာတော်များနှင့် ဂုဏ်ထီရှိလူကြီးမင်းများ နေရာယူပြီးဖြစ်ပါ၍ ဆက်လက်ပြီးတော့ အခမ်းအနားအစီအစဉ်နှစ်အရ သံဃာတော်များမှ ဦးဆောင်ပြီး နမောတတသုံးကြိမ်ရွတ်ဆို၍ ရွှေထူးကျောင်းဆောင်သစ်ဖွင့်ပွဲအခမ်းအနား စတင်သွားမှာဖြစ်ပါတယ်ခင်ဗျာ။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Sādhu, sādhu, sādhu. ဟုတ်ကဲ့ ဆက်လက်ပြီး ခမ်းနားအစီအစဉ်သုံးအရ ဖဲချိုးဖျက်မည့် ဆရာတော်သံဃာတော်များနှင့် ဂုဏ်ထီရှိလူကြီးမင်းများ ဖဲချိုးဖျက်ဖွင့်လှစ်နိုင်ရန်အတွက် ကကြီး နိုင်ငံတော်သံဃမဟာနာယက ဩဝါဒစရိယ ရှမ်းပြည်နယ်လုံးဆိုင်ရာသံဃအဖွဲ့ချုပ်ဥက္ကဋ္ဌ ဘဒ္ဒန္တ ဒေါက်တာပညာနန္ဒ ဧကမဟာပန္တိတ သာသနာဝိပုလ တတ်တော်ကျောင်းတိုက် လွိုင်လင်မြို့။ ခခွေး ရှမ်းပြည်နယ်မူလမင်းကွန်း ကမ္မဋ္ဌာနာစရိယ တရားပြဆရာများအဖွဲ့ဥက္ကဋ္ဌ ဘဒ္ဒန္တ ဝိစိက္ခစာရာ ကမ္မဋ္ဌာန်းကျောင်းတိုက် မင်းကင်းမြို့။ ဂငယ် နိုင်ငံတော်သမ္မတ၏ စွမ်းဆောင်ရည်ဆုရ လူမှုထူးချွန်ဆု ပထမဆင့် ဧကမဟာကန္တဝါစကပန္တိတ ဧကမဟာသတ္တမဇောတိကတဇ ဧကမဟာကမ္မဋ္ဌာနာစရိယ ဘဒ္ဒန္တ ဒေါက်တာပုညနန္ဒ မန်စုကျောင်းတိုက် လားရှိုးမြို့။ ကကြီး ခရိုင်အုပ်ချုပ်ရေးမှူး ခရိုင်အထွေထွေအုပ်ချုပ်ရေးဦးစီးဌာန လွိုင်လင်မြို့။ င ပွဲတော်ဖြစ်မြောက်ရေးကော်မတီဥက္ကဋ္ဌ လုံးစလေး စွန်အောင်လင်းတို့မှ နေရာယူပေးပါရန် ဘုရားတပည့်တော်မှ လျှောက်ထားပန်ကြားပါတယ်ခင်ဗျာ။ ဟုတ်ကဲ့ ဆက်လက်ပြီး ခမ်းနားအစီအစဉ်လေးအရ ရွှေထူးကျောင်းဆောင်သစ်ဖွင့်ပွဲ ဖဲချိုးဖျက်ဖွင့်လှစ်ပေးပါရန် ဘုရားတပည့်တော်မှ လျှောက်ထားပန်ကြားအပ်ပါတယ်ခင်ဗျာ။ Jayanto bodhiyā mūle sakyānaṃ nandivaḍḍhano, evameva jayo hotu jayassu jayamaṅgale. Aparājitapallaṅke sīse buddhe vibhūgale, abhiseke sabbabuddhānaṃ aggappatto pamodati. Sunakkhattaṃ sumaṅgalaṃ supabhātaṃ suhuṭṭhitaṃ, sukhaṇo sumuhutto ca suyiṭṭhaṃ brahmacārisu. Padakkhiṇaṃ kāyakammaṃ vācākammaṃ padakkhiṇaṃ, padakkhiṇaṃ manokammaṃ paṇidhī te padakkhiṇe. Padakkhiṇāni katvāna labhantatthe padakkhiṇe. တေ atthaladdhā sukhitā viruḷhā buddhasāsane arogā sukhitā hotha saha sabbehi ñātibhi. သႃႇထု သႃႇထု သႃႇထု။ ဟုတ်ကဲ့၊ ဆက်လက်ပြီးတော့ အခမ်းအနားအစီအစဉ် 5 အရ ဆရာတော် သံဃာတော်များနှင့် ဂုဏ်ဒီရှိလူကြီးမင်းတို့မှ အမွှေးနံ့ပြား ပက်ဖျန်းပေးပါရန် ဘုရားတပည့်တော်မှ လျှောက်ထားပန်ကြားအပ်ပါတယ်ခင်ဗျာ။ တႃႇတေပဵၼ် လွတ်ႈလပ်ႉ ပဵၼ်ပၢင်းဢဝ် သြႃႇၸဝ်ႈ သင်ႇၶႃႇၸဝ်ႈႁဝ်းၶႃႈလႄႈ ပီႈၼွင်ႉပီႈတၢင်ႇၸိုဝ်ႈၵႆႁဝ်းၶႃႈ ၶႃႈလႆႈဢဝ်ၵႂႃႇဢဝ်ၵဝ်းတီႈယူႇတီႈႁွင်ႈၼႆႉ ပိူၼ်ႈႁဝ်းၶႃႈ ယႃႇၼၼ်သေၵမ်း ၼႆတီႈၶႃႈ။ ဟုတ်ကဲ့၊ ဆက်လက်ပြီးတော့ ကျွန်တော်တို့ သမိုင်းပြခန်းကို ဆက်လက်ပြီးတော့ ဖွင့်လှစ်တော့မှာဖြစ်တဲ့အတွက် ဂုဏ်ဒီရှိလူကြီးမင်းများနှင့် ဆရာတော် သံဃာတော်များအားလုံး နေရာယူပေးပါရန် ဖိတ်ခေါ်အပ်ပါတယ်ခင်ဗျာ။ ဢေႃႈၶႃႈ ႁဝ်းၶႃႈ တေသိုပ်ႇၵႂႃႇ ပိုတ်ႇၽွင်ႈၼႄပိုၼ်းႁဝ်းၶႃႈ ၼႆၶႃႈလႄႈ ၶႅၼ်းတေႃႈ ပီႈပီႈၼွင်ႉၼွင်ႉ တီႈၸမ်တီႈၵႆႁဝ်းၶႃႈ ၶႅၼ်းတေႃႈ ၵႂႃႇပၼ်တီႈႁွင်ႈၼႄပိုၼ်းႁဝ်းၶႃႈ သေၵမ်းၶႃႈဢေႃႈ။ ပီၵွၼ်းၶမ်း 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 ပၢင်ပွႆးလူင် မႁႃႇသတိပထၢၼ်ႇ ဝဵင်းၶမ်းပၢင်လူင်။ ပီၵွၼ်းၶမ်း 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 ပၢင်ပွႆးလူင် မႁႃႇသတိပထၢၼ်ႇ ဝဵင်းၶမ်းပၢင်လူင်။ ၼင်ႇႁိုဝ် ပုတ်ႉထသႃႇသၼႃႇ တေႁိူဝ်ႉႁိူင်း ဝဵင်းၶမ်းပၢင်လူင် ၸဝ်ႈသီႇၵွၼ်းပၢႆးလူင်။ ၽတ်ႉတၼ်ႇတပၼ်ႇတိတ မိူင်းၼွင် ပွင်သၢင်ႈႁဵတ်းဝႆႉပၼ် ႁႂ်ႈၸဵဝ်းလွတ်ႈပူၼ်ႉ ဝူတ်ႉတုၵ်ႉၶ သင်ႇသႃႇရႃႇ ပုၼ်ႈတႃႇသူႁဝ်း ၼႄတၢင်းဝႆႉပၼ်။ သက္ကရာဇ် 1386 ခုနှစ်၊ တပေါင်းလဆန်း 5 ရက်၊ 3 ရက် 3 လ 2025 ယနေ့ ရပ်မြတ်အချိန်အခါ ရောက်ရှိပြီဖြစ်ပါ၍၊ ရှမ်းပြည်နယ်လုံးဆိုင်ရာ မူလမင်းကွန်း စေတဝန်သာသနာ့မင်းအောင် ကမ္မဋ္ဌာန်းတိုက်များ၏ 59 ကြိမ်မြောက် မဟာသတိပဋ္ဌာန် ဓမ္မသဘင်ညီလာခံ တရားပွဲတော်ကြီးနှင့် ပင်လုံမြို့ ပါမုန့်ကမ္မဋ္ဌာန်းကျောင်းတိုက်၏ ရွှေရတုအထိမ်းအမှတ်ပွဲတော် အမြတ် ရွှေရတုပွဲတော် ပြခန်းဖွင့်ပွဲအခမ်းအနားကို ကျွန်မ နန်းစံဖူးခမ်းနှင့် စိုင်းမွန်းအောင်တို့မှ အခမ်းအနားမှူးအဖြစ် အခမ်းအနားကျင်းပသွားမည်ဖြစ်ပါတယ်ရှင်။ အခမ်းအနားမစတင်မီ ရွှေရတုပွဲတော် ပြခန်းဖွင့်ပွဲ အခမ်းအနားစီစဉ်မှုကို ဘုရားတပည့်တော်မှ ကြိုတင်လျှောက်ထားတင်ပြပါရစေရှင်။ အခမ်းအနားအစီအစဉ် 1၊ ဖွင့်ပွဲအတွက် ဖဲကြိုးဖြတ် ဖွင့်လှစ်နိုင်ရန် ဆရာတော် သံဃာတော်များ၊ ဂုဏ်သရေရှိ လူကြီးမင်းများ နေရာယူခြင်း။ အစီအစဉ် 2၊ သံဃာတော်များမှ ဦးဆောင်ပြီး နမောတရ သုံးကြိမ် ရွတ်ဆို၍ ရွှေရတုပွဲတော် ပြခန်းဖွင့်ပွဲ အခမ်းအနား စတင်ခြင်း။ အစီအစဉ် 3၊ ဖဲကြိုးဖြတ် ဖွင့်လှစ်မည့် ဆရာတော် သံဃာတော်များနှင့် တာဝန်ရှိ လူကြီးမင်းများ ဖဲကြိုးဖြတ် ဖွင့်လှစ်နိုင်ရန် အခမ်းအနားမှူးမှ လျှောက်ထားပန်ကြားခြင်း။ ကကြီး၊ မြို့နယ်သံဃနာယကအဖွဲ့ဥက္ကဋ္ဌ ဆရာတော် ဘဒ္ဒန ပညာဗလ မြို့မနောင်ကွတ် စာသင်တိုက် ပင်လုံမြို့။ ခခွေး၊ ရှမ်းပြည်နယ်လုံးဆိုင်ရာ ကမ္မဋ္ဌာန်းတိုက်များ၏ အကျိုးတော်ဆောင်ဆရာတော် ဘဒ္ဒန ဥတ္တရ ကုန်းမွန်းကမ္မဋ္ဌာန်းတိုက် မိုးနဲမြို့။ ဂငယ်၊ ဆရာတော် ဘဒ္ဒန ဩစိန္ဒ မင်္ဂလာငွေတော်စာသင်တိုက် ပင်လုံမြို့။ ဃကြီး၊ မြို့နယ်အုပ်ချုပ်ရေးမှူး လွိုင်လင်မြို့နယ်အထွေထွေအုပ်ချုပ်ရေးဦးစီးဌာန။ င၊ ပွဲတော်ကော်မတီဒုဥက္ကဋ္ဌ လွန်စိုင်းကျော်လှ။ โทรหาบันใจซื่ออินลูก ใจซื่อหนุ่มเมา အစီအစဉ် ၄ ရွှေရတုပွဲတော်ပြခန်းဖွင့်ပွဲအတွက် ခဲကြိုးဖြတ် ဖွင့်လှစ်ပေးပါရန် လျှောက်ထားပန်ကြားခြင်း။ ခဲကြိုးဖြတ်နေစဉ် သံဃာတော်များမှ ဦးဆောင်၍ ဇိမ်ရတောဂါထာ ရွတ်ဖတ်ပူဇော်ခြင်း။ အစီအစဉ် ၅ ဆရာတော် သံဃာတော်များနှင့် လူကြီးမင်းတို့မှ အမွှေးနံ့သာ ပတ်ဖြန်းပေးခြင်းဟူ၍ အခမ်းအနားအစီအစဉ် ၅ ခုဖြင့် အခမ်းအနား ကျင်းပသွားမည်ဖြစ်ပါရှင်။ ၶွင်ၶႃႈ မႂ်ႇသုင်တင်းသဵင်ႈၶႃႈ။ ပီသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ လိူၼ် 4 မႂ်ႇ 5 ၶမ်ႈ၊ ဝၼ်းထီႉ 3 3 လိူၼ် 2025၊ ၶပ်ႉမၢႆ ပိုတ်ႇပၢႆႉ ႁွင်ႈၼႄပိုၼ်း ပၢင်ၵုမ်လူင် ပွႆးတြႃး မႁႃႇသတိပထၢၼ်ႇ ပွၵ်ႈၵမ်း 59 လႄႈ မၢႆတွင်း ပီၵွၼ်းၶမ်း တိုၵ်ႉၵမ်ႇမထၢၼ်း မူႇလမင်းၵုၼ်း ပၢင်မူင်ႈ ဝဵင်းပၢင်လူင် ၶၢဝ်းယၢမ်း ၵၢင်ၼႂ် 8 မူင်းၶိုင်ႈ။ ၶႃႈတပႄး ၶႃႈတၵႃႇ ၸၢႆးမွၼ်းဢွၼ်ႇ လႄႈ ၼၢင်းၸၼ်းၵူး တေႁဵတ်းပဵၼ် ၽူႈၵဵဝ်ႇပၢင်သေ လူၼႄၶပ်ႉမၢႆၵႂႃႇတီႈၶႃႈဢေႃႈ။ မၢႆၶပ်ႉ 1 ၽိတ်ႈပၢင်း သြႃႇၸဝ်ႈ သင်ႇၶႃႇၸဝ်ႈ လႄႈ တၵႃႇတင်းၼမ် ၸမ်ၵႆ ၸိူဝ်းမႃးၶဝ်ႈႁူမ်ႈပၢင်ပွႆး ဢဝ်တီႈယူႇ။ မၢႆၶပ်ႉ 2 သြႃႇၸဝ်ႈ သင်ႇၶႃႇၸဝ်ႈ ဢွၼ်ႁူဝ်ၼမ်းၼႃႈ လွတ်ႈႁေႃး ၼမေႃးတသ်ႉသ သၢမ်ၵမ်းသေ တႄႇပိုတ်ႇပၢႆႉ ႁွင်ႈၼႄပိုၼ်း။ မၢႆၶပ်ႉ 3 ၽူႈၵဵဝ်ႇပၢင် ပိုၼ်ၽၢဝ်ႇၸိုဝ်ႈလႄႈ ၽိတ်ႈပၢင်း ၽိတ်ႈမွၵ်ႇဢဝ် ၽူႈမီးပုၼ်ႈၽွၼ်းၶဝ် ဢဝ်တီႈယူႇ တႃႇၵႅတ်းမၢႆလၢႆးၼႆၼႆႉၶႃႈ။ ၵ ၸဝ်ႈသြႃႇလူင် ပိၺ်ႇၺႃႇပလ ႁူဝ်ပဝ်ႈသင်ႇၶႃႇၼႃႇယၵ ၸႄႈဝဵင်း ဝတ်ႉမင်ႇၵလႃႇ ၼွင်ၵုတ်ႈ ဝဵင်းပၢင်လူင်။ ၶ ၸဝ်ႈသြႃႇလူင် ဢုတ်ႉတရ ၽူႈမၢႆလူင် တိုၵ်ႉၵမ်ႇမထၢၼ်း ၸိုင်ႈတႆး တိုၵ်ႉၵမ်ႇမထၢၼ်း ၵုင်းမူၼ်း မိူင်းၼၢႆး။ င ၸဝ်ႈသြႃႇ ဢေႃးၸိၼ်ႇၼ ဝတ်ႉမင်ႇၵလႃႇ မူၺ်ႇတေႃႇ ဝဵင်းပၢင်လူင်။ ၸ ၽူႈဢုပ်ႉပိူင်ႇၸႄႈဝဵင်း ႁွင်ႈၵၢၼ်ၽၢႆႇဢုပ်ႉပိူင်ႇၸႄႈဝဵင်း ၵူႈလွင်ႈလွင်ႈ ဝဵင်းလွႆလႅမ်။ သ ၵႅမ်ႁူဝ်ပဝ်ႈ ၸုမ်းပွင်ပဵၼ်ပၢင်ပွႆး လုင်းၸၢႆးၵဵဝ်ႇလႃႉ။ မၢႆတွင်း ၽွင်းမိူဝ်ႈၵႅတ်းမၢႆလၢႆးၼၼ်ႉ သင်ႇၶႃႇၸဝ်ႈတင်းသဵင်ႈ လွတ်ႈႁေႃးၵႃႇထႃႇ သယၼ်ႇတေႃးၵႂႃႇၼႆတီႈၶႃႈ။ ၶပ်ႉမၢႆ 4 ၽိတ်ႈပၢင်းသြႃႇၸဝ်ႈလႄႈ ၽိတ်ႈမွၵ်ႇဢဝ် ၽူႈမီးပုၼ်ႈၽွၼ်းၶဝ် ၵႅတ်းပၼ်မၢႆလၢႆးၼႆတီႈၶႃႈ။ ၶပ်ႉမၢႆ 5 သြႃႇၸဝ်ႈ သင်ႇၶႃႇၸဝ်ႈလႄႈ ၽူႈယႂ်ႇၵူၼ်းလူင်ၶဝ် မင်ႇၵလႃႇ ၽႅတ်းပၼ်ၼမ်ႉမႁၢၼ်ၼႆ လဵဝ်တင်းမၢႆၶပ်ႉ 5 ၼႆႉသေ ၽိတ်ႈသၢင်ႈၵႂႃႇၼႆတီႈၶႃႈဢေႃႈ။ အခမ်းအနား အစီအစဉ်သစ်အရ ဖွင့်ပွဲအတွက် ဖဲကြိုးဖြတ် ဖွင့်လှစ်နိုင်ရန် ဆရာတော် သံဃာတော်များ ဂုဏ်တရေရှိ လူကြီးမင်းများ နေရာယူပေးပါရန် ဘုရားတပည့်တော်မှ လျှောက်ထားပန်ကြားအပ်ပါတယ်ရှင်။ ဢေႃႈၶႃႈ ၸွမ်းၼင်ႇ မၢႆၶပ်ႉ 1 ၼၼ်ႉၼႆ ၽိတ်ႈပၢင်းဢဝ် သြႃႇၸဝ်ႈ သင်ႇၶႃႇၸဝ်ႈလႄႈ တၵႃႇတင်းၼမ် ၸမ်ၵႆ ၸိူဝ်းမႃးၶဝ်ႈပွႆးၼၼ်ႉ ဢဝ်ဢွင်ႈတီႈယူႇ ၼႆတီႈၶႃႈဢေႃႈ။ အခမ်းအနား အစီအစဉ် ၂ အရ သံဃာတော်များမှ ဦးဆောင်ပြီး နမောတသ သုံးကြိမ် ရွတ်ဆို၍ ရွှေရတုပွဲတော် ပြခန်းဖွင့်ပွဲအခမ်းအနား စတင်သွားမည် ဖြစ်ပါတယ်ရှင်။ ဢေႃႈၶႃႈ ၸွမ်းၼင်ႇ မၢႆၶပ်ႉ 2 ၼၼ်ႉၼႆ သြႃႇၸဝ်ႈ သင်ႇၶႃႇၸဝ်ႈ ဢွၼ်ႁူဝ်ၼမ်းၼႃႈသေ လွတ်ႈႁေႃး ၼမေႃးတသ်ႉသ သၢမ်ၵမ်းသေ တေပိုတ်ႇပၢႆႉႁွင်ႈၼႄပိုၼ်းၵႂႃႇ ၼႆတီႈၶႃႈဢေႃႈ။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Sādhu, sādhu, sādhu. အခမ်းအနား အစီအစဉ် ၃ အရ ဖဲကြိုးဖြတ် ဖွင့်လှစ်မည် ဆရာတော် သံဃာတော်များနှင့် ဂုဏ်တရေရှိ လူကြီးမင်းများ ဖဲကြိုးဖြတ် ဖွင့်လှစ်နိုင်ရန်အတွက် ကကြီး မြို့နယ်သံဃနာယကအဖွဲ့ ဥက္ကဋ္ဌ ဆရာတော် ဘဒ္ဒနျ ပညာဗလ မြို့မမင်္ဂလာ နောင်ကွတ် စာသင်တိုက် ပင်လုံမြို့။ ခခွေး ရှမ်းပြည်နယ်လုံးဆိုင်ရာ ကမ္မဋ္ဌာန်းတိုက်များ၏ အကျိုးတော်ဆောင် ဆရာတော် ဘဒ္ဒန္တ ဥတ္တရ ကုန်းမွန်း ကမ္မဋ္ဌာန်းတိုက် မိုးညှင်းမြို့။ ဂငယ် ဆရာတော် ဘဒ္ဒနျ ဩစိန္ဒ မင်္ဂလာ မွေတော် စာသင်တိုက် ပင်လုံမြို့။ ဃကြီး လွိုင်လင်မြို့နယ် အထွေထွေအုပ်ချုပ်ရေး ဦးစီးဌာန မြို့နယ်အုပ်ချုပ်ရေးမှူး၊ င ပွဲတော်ကော်မတီ ဒုဥက္ကဋ္ဌ လုင်းစိုင်းကျော်လှ တို့မှ နေရာယူပေးပါရန် ဘုရားတပည့်တော်များမှ လျှောက်ထားပန်ကြားအပ်ပါတယ်ရှင်။ အခမ်းအနားစီစဉ်လေးအရ ရွှေရတုပွဲတော် ပြခန်းဖွင့်ပွဲအတွက် ဖဲကြိုးဖြန့်ဖွင့်လှစ်ပေးပါရန် ဘုရားတပည့်တော်များမှ လျှောက်ထားပန်ကြားအပ်ပါရှင်။ Jayanto bodhiyā mūle sakyānaṃ nandivaḍḍhano, evameva jayo hotu jayassu jayamaṅgale. Aparājitapallaṅke sīse puthuvipukkhale, abhiseke sabbabuddhānaṃ aggappatto pamodati. Sunakkhattaṃ sumaṅgalaṃ supabhātaṃ suhuṭṭhitaṃ, sukhaṇo sumuhutto ca suyiṭṭhaṃ brahmacārisu. Sādhu, sādhu, sādhu. အခမ်းအနားစီစဉ်ငါးအရ ဆရာတော်သံဃာတော်များနှင့် ဂုဏ်တင်ရှိလူကြီးမင်းများတို့မှ အမွှေးနံ့သာပတ်ဖြန်းပေးပါရန် ဘုရားတပည့်တော်များမှ လျှောက်ထားပန်ကြားအပ်ပါရှင်။ ဢေႃႈၶႃႈ ၸွမ်းၼင်ႇမၢႆၶပ်ႉႁႃႈၼၼ်ႉၼႆ သြႃႇၸဝ်ႈ သင်ႇၶႃႇၸဝ်ႈလႄႈ ၽူႈယႂ်ႇၵူၼ်းလူင်ၶဝ် မင်ႇၵလႃႇ ၽႅတ်းပၼ်ၼမ်ႉဢႃႇႁၢၼ်ၼႆတီႈၶႃႈဢေႃႈ။ ၸဝ်ႈပႃးၶဝ်ႈတၢင်းၼႂ်း။ ဟုတ်ကဲ့၊ သာသနာတော်သက္ကရာဇ် 2568 ခုနှစ်၊ ကောဇာသက္ကရာဇ် 1386 ခုနှစ်၊ တပေါင်းလဆန်း 5 ရက်၊ 3 ရက် 3 လ 2025 ရှမ်းပြည်နယ်လုံးဆိုင်ရာ မူလမင်းကွန်း စေတဝန်သာသနာ့မန်အောင် ကမ္မဋ္ဌာန်းသိုက်များ၏ 59 ကြိမ်မြောက် မဟာစတိပဓာန်ဓမ္မသဘင် ညီလာခံတရားပွဲတော်ကြီးနှင့် ပင်လုံမြို့ ကမ္မဋ္ဌာန်းသိုက်၏ ရွှေရတုအထိမ်းအမှတ်ပွဲတော်ကြီးတွင် ကျင်းပသော ရွှေရတုပွဲတော် ပြခန်းဖွင့်ပွဲအခမ်းအနား အောင်မြင်စွာပြီးမြောက်ကြောင်း ကြေညာအပ်ပါရှင်။ ပီႈၵွၼ်းၶမ်း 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 ပၢင်ပွႆးလူင် မႁႃႇသတိပထၢၼ်ႇ ဝဵင်းၶမ်းပၢင်လူင်။ သင်ႁွတ်ႈထိုင်ၶၢဝ်းၼႂ်းဝတ်ႉတၵႃႇၵူႈမိူင်း ၸူမ်းသိူဝ်းၽႅဝ်ထိုင် ပွႆႇၽႃႈႁိူၼ်းယေးသေ ႁွတ်ႈသူႇတဝ်ႈၶဝ်ႈၵျၢင်ႉ တိုဝ်းၸွမ်းသိၼ် ပႆယၢင်ႈသုၵ်းမၼ်းလိၼ် ႁႂ်ႈႁၼ်တူၺ်းၸႅင်ႈ ဢၼိၵ်ႉၸ တုၵ်ႉၶ ဢၼတ်ႉတ ၶၼ်ႇထႃႇတူဝ်ႁဝ်း ဝူၼ်ႉဝႃႈယဝ်ႉတႄႉတႄႉ။ ပီႈၵွၼ်းၶမ်း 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 ပၢင်ပွႆးလူင် မႁႃႇသတိပထၢၼ်ႇ ဝဵင်းၶမ်းပၢင်လူင်။ ဢွၼ်ၵၼ်ယွင်ႈယေႃး ပုင်ႇမုၼ်ႁိုဝ်လူင်လိုင်း ၵိုၵ်းပိုၼ်းပၢင်လူင် ၸဝ်ႈသြႃႇဝိၸႃႇရတႃႇ။ ဢွၼ်သိုပ်ႇသင်ႇ ဢွၼ်သိုပ်ႇပုတ်ႈတႅၼ်း ၶပ်းၶိုင်ထိုင်ႁွတ်ႈယၢမ်းလဵဝ် သၢႆၸိုၼ်ႈလႅင်ႁိုဝ် ႁိုင်ႁွတ်ႈလႆႈၶဝ်ႈ ပူၼ်ႉၵႂႃႇႁိုဝ်ပၼ်သဝ်းဝဝ်း ဝဵင်းၶမ်းပၢင်လူင်။ ပီႈၵွၼ်းၶမ်း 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 ပၢင်ပွႆးလူင် မႁႃႇသတိပထၢၼ်ႇ ဝဵင်းၶမ်းပၢင်လူင်။ ၼင်ႇႁိုဝ်ပုတ်ႉထသႃႇသၼႃႇ တေႁိူဝ်ႈႁိူင်း ဝဵင်းၶမ်းပၢင်လူင်ၸဝ်ႈသီႇၵွၼ်းပၢႆးလူင်။ ၽတ်ႉတၼ်ႇတပၼ်ႇတိတႃႇ မိူင်းၼွင်ပွင်သၢင်ႈႁဵတ်းဝႆႉပၼ် ႁႂ်ႈၸဵဝ်းလွတ်ႈပူၼ်ႉ ဝူတ်ႈတုၵ်ႉၶ သမ်ႇသရႃႇ ပုၼ်ႈတႃႇသူႁဝ်း ၼႄတၢင်းဝႆႉပၼ်။ ပီၵွၼ်းၶမ်း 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 ပၢင်ပွႆးလူင် မႁႃႇသတိပထၢၼ်ႇ ဝဵင်းၶမ်းပၢင်လူင်။ သင်ႁွတ်ႈထိုင်ၶၢဝ်းၼႂ်းဝႃႈ တၵႃႇၵူႈမိူင်း ၸူမ်းသိူဝ်းၽႅဝ်ထိုင် ပွႆႇၽႃႈႁိူၼ်းယေးသေ ႁွတ်ႈသူႇၼဝ်ႈၶဝ်ႈၵျၢင်ႉ တိုဝ်းၸွမ်းသိၼ် ပၢႆယၢင်ႈၸုၵ်းမၼ်ႈၼိမ် ႁႂ်ႈႁၼ်တူၺ်းၸႅင်ႈ ဢၼိၵ်ႉၸ တုၵ်ႉၶ ဢၼတ်ႉတ ၶၼ်ႇထႃႇတူဝ်ႁဝ်း ဝွတ်ႈဝၢႆးယဝ်ႉတေထႅင်ႈ။ ပီၵွၼ်းၶမ်း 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 ပၢင်ဢွႆႈလူင် မႁႃႇသတိပထၢၼ်း ဝဵင်းၶမ်းပၢင်လူင်။ ဢွၼ်ၵၼ်ယွင်ႈယေႃး ပုင်ႇမုၼ်ႁိုဝ်လူင်လိုင်း ၵိုၵ်းပိုၼ်းပၢင်လူင် ၸဝ်ႈသြႃႇဝိ 59 ကြိမ်မြောက် မဟာသတိပဋ္ဌာန် ဓမ္မသဘင် ညီလာခံ တရားပွဲတော်ကြီး ပင်လုံမြို့ ပါမုန့်ကမ္မဋ္ဌာန်းတိုက် ရွှေတူ အထိမ်းအမှတ်ပွဲတော်ကြီး သာသနာတော် သက္ကရာဇ် 2568 ခုနှစ်၊ ကောဇာသက္ကရာဇ် 1386 ခုနှစ်၊ တပေါင်းလဆန်း 5 ရက်၊ 3 ရက် 3 လ 2025 မင်္ဂလာအချိန် နံနက် 9 နာရီ။ အခမ်းအနားမှူး အစီအစဉ်များကို ကျွန်တော် စိုင်းဝမ်စစ်နဲ့ နန်းခမ်းနောက်တို့မှ ဖတ်ကြားတင်ပြသွားမှာ ဖြစ်ပါတယ်။ ပွဲတော်မုခ်ဦး ဖွင့်ပွဲအခမ်းအနား အစီအစဉ်၊ အစီအစဉ် 1 ဖွင့်ပွဲအတွက် ဖဲကြိုးပြတ် ဖွင့်လှစ်နိုင်ရန် ဆရာတော် သံဃာတော်များနှင့် တာဝန်ရှိ လူကြီးမင်းများ နေရာယူခြင်း။ အစီအစဉ် 2 သံဃာတော်များမှ ဦးဆောင်၍ နမောတတ္တ သုံးကြိမ် ရွတ်ဆို၍ မုခ်ဦးဖွင့်ပွဲအခမ်းအနား စတင်ခြင်း။ အစီအစဉ် 3 ဖဲကြိုးပြတ် ဖွင့်မည့် ဆရာတော် သံဃာတော်များနှင့် တာဝန်ရှိ လူကြီးမင်းများ ဖဲကြိုးပြတ် ဖွင့်လှစ်နိုင်ရန် အခမ်းအနားမှူးမှ လျှောက်ထားပန်ကြားခြင်း။ ကကြီး၊ နိုင်ငံတော် သံဃမဟာနာယက ဩဝါဒစရိယ ရှမ်းပြည်နယ်လုံးဆိုင်ရာ သံဃအဖွဲ့ချုပ် ဥက္ကဋ္ဌ ဘဒ္ဒန္တ ဒေါက်တာ ပညာနန္ဒ အဂ္ဂမဟာပန္တိတ သာသနာဝိပုလ တတ်တော်ကျောင်းတိုက် လွိုင်လင်မြို့။ ခခွေး၊ ရှမ်းပြည်နယ် မူလမင်းကွန်း ကမ္မဋ္ဌာန်းစရိယ တရားပြဆရာများအဖွဲ့ ဥက္ကဋ္ဌ ဘဒ္ဒန္တ ဝိစိတာရ ကမ္မဋ္ဌာန်းကျောင်းတိုက် ဟိန်းခမ်းမြို့။ ဂငယ်၊ နိုင်ငံတော်သမ္မတ၏ စွမ်းဆောင်ရည်ဆုရ လူမှုထူးချွန် ပထမအဆင့် အဂ္ဂမဟာ ကန္ထဝါစက ပန္တိတ အဂ္ဂမဟာ သဒ္ဓမ္မဇောတိက တစ အဂ္ဂမဟာ ကမ္မဋ္ဌာန်းစရိယ ဒေါက်တာ ဘဒ္ဒန္တ ပုညနန္ဒ မန်ဆူကျောင်းတိုက် လားရှိုးမြို့။ ကကြီး၊ တိုင်းမှူး အရှေ့အလယ်ပိုင်းတိုင်း စစ်ဌာနချုပ်။ င၊ ရှမ်းပြည်နယ်အစိုးရအဖွဲ့ လမ်းပန်းဆက်သွယ်ရေးဝန်ကြီး။ အစီအစဉ် 4 ပွဲတော်မုခ်ဦးဖွင့်ပွဲအတွက် ဖဲကြိုးပြတ် ဖွင့်လှစ်ပေးပါရန် လျှောက်ထားပန်ကြားခြင်း။ ဖဲကြိုးပြတ် ဖွင့်လှစ်ခြင်း၊ ဆရာတော် သံဃာတော်များမှ ဦးဆောင်၍ ဆရာတော် ကန္ထာ ရွတ်ဖတ်ပူဇော်ခြင်း။ အစီအစဉ် 5 ဆရာတော် သံဃာတော်များနှင့် လူကြီးမင်းတို့မှ အမွှေးနံ့သာများ ပတ်ဖြန်းခြင်း။ အစီအစဉ် 6 မုခ်ဦးဖွင့်ပွဲအခမ်းအနား အောင်မြင်စွာ ပြီးမြောက်ခြင်းပဲ ဖြစ်ပါတယ်ဗျာ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ လူင်ႈၼႃႈပႂ်ႉပိုတ်ႇၽုၺ်ႇ ပႂ်ႉၼႃႈထုင်ႉလူင်ႁဝ်းၼႆႉၼႆ ၶႃႈၼပ်ႉယမ်ဝႆႈသႃၵႃႇရဝ သြႃႇၸဝ်ႈလူင် သြႃႇၸဝ်ႈၶဝ်ၸဝ်ႈ ၵူႈၸဝ်ႈၵူႈတူၼ်ၵူႈပႃးလႄႈ ၽူႈယႂ်ႇၵူၼ်းလူင် ၽူႈၶိုၼ်ႈမႃးဝၢတ်ႈ ပၢင်ၵႅဝ်ႈႁဝ်း ဝၼ်းမိူဝ်ႈၼႆႉၶႃႈဢေႃႈ။ မိူဝ်ႈၼႆႉ မိုဝ်ႉလီဝၼ်းမျၢတ်ႈ ပီသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ လိူၼ် 4 မႂ်ႇ 5 ၶမ်ႈ၊ ဝၼ်းထီႉ 3 ဝၼ်း 3 လိူၼ် 2025 ဝၼ်းမိူဝ်ႈၼႆႉ မႆႈၶပ်ႉပိုတ်ႇပႂ်ႉ ၼႃႈထုင်ႉလူင်ပၢင်ပွႆး ပၢင်ၵုမ်လူင်ပွႆးတြႃး မႁႃႇသတိပထၢၼ်ႇ ပွၵ်ႈၵမ်း 59 လႄႈ မႆႈတွင်းပီၵွၼ်းၶမ်း တိူၵ်ႈၵမ်ႇမထၢၼ်း မူႇလမိၼ်းၶုၼ်းပၢင်လူင် ဝဵင်းပၢင်လူင်ႁဝ်းၶႃႈ မိူဝ်ႈၼႆႉ ၶႃႈႁဝ်း ၼၢင်းၶမ်းၼွင်ႉလႄႈ ပီႈၸၢႆးမွင်သိုဝ်ႈ တေႁဵတ်းပဵၼ်ၽူႈၵႅဝ်ႈပၢင်သေ လူၼႄမႆႈၶပ်ႉၵႂႃႇၶႃႈဢေႃႈ။ မႆႈၶပ်ႉၼိုင်ႈ ၽိတ်ႈပၢင်းၽိတ်ႈမွၵ်ႇထိုင် သြႃႇၸဝ်ႈသင်ႇၶႃႇၸဝ်ႈလႄႈ ၽူႈမီးပုၼ်ႈၽွၼ်းၶဝ် ဢဝ်တီႈယူႇ ၽႂ်ၼႃႈပႂ်ႉၼႃႈထုင်ႉလူင်ၼႆၶႃႈဢေႃႈ။ မႆႈၶပ်ႉသွင် သြႃႇၸဝ်ႈသင်ႇၶႃႇၸဝ်ႈ ဢွၼ်ႁူဝ်ၼမ်းၼႃႈ လွတ်ႈႁေႃးၼမေႃးတသ်ႉသ သၢမ်ၵမ်းသေ တႄႇပိုတ်ႇပႂ်ႉၼႃႈထုင်ႉလူင်ပၢင်ပွႆး။ မႆႈၶပ်ႉသၢမ် ၽူႈၵႅဝ်ႈပၢင်ပိုၼ်ၽၢဝ်ႇၸိုဝ်ႈလႄႈ ၽိတ်ႈပၢင်းၽိတ်ႈမွၵ်ႇဢဝ် ၽူႈမီးပုၼ်ႈၽွၼ်းၶဝ် ဢဝ်တီႈယူႇ တႃႇၵႅပ်းမၢႆလၢႆးၼႆၶႃႈ။ တႃႇၵႅပ်းမၢႆလၢႆးၼၼ်ႉၼႆ ၵ သြႃႇၸဝ်ႈလူင် တွၵ်ႇတႃႇ ပိၺ်ႇၺႃႇၼၼ်ႇတ ဢေႃးဝႃႇတသရိယ ၸိုင်ႈမိူင်းမျၢၼ်ႇမႃႇ ဢၵ်ႉၵမႁႃႇပၼ်ႇတိတ ႁူဝ်ပဝ်ႈလူင် ငဝ်ႈငုၼ်း ၸုမ်းလူင်သင်ႇၶႃႇၸိုင်ႈတႆး ဝတ်ႉထတေႃႇ ဝဵင်းလွႆလႅမ်ၼႆၶႃႈ။ အစီအစဉ် 1 အရ ဖွင့်ပွဲအတွက် ဖဲကြိုးပြတ် ဖွင့်လှစ်နိုင်ရန် ဆရာတော် သံဃာတော်များနှင့် တာဝန်ရှိလူကြီးမင်းများ နေရာယူခြင်းပဲ ဖြစ်ပါတယ်။ ဆက်လက်၍ အစီအစဉ် 2 အရ သံဃာတော်များမှ ဦးဆောင်၍ နမောတတ္ထ သုံးကြိမ် ရွတ်ဆို၍ မုခ်ဦးဖွင့်ပွဲ အခမ်းအနား စတင်ခြင်းပဲ ဖြစ်ပါတယ်ဗျာ။ နမော တဿ ဘဂဝတော အရဟတော သမ္မာသမ္ဗုဒ္ဓဿ။ နမော တဿ ဘဂဝတော အရဟတော သမ္မာသမ္ဗုဒ္ဓဿ။ နမော တဿ ဘဂဝတော အရဟတော သမ္မာသမ္ဗုဒ္ဓဿ။ အစီအစဉ် 3 အရ ဖဲကြိုးဖြတ်မည့် ဆရာတော် သံဃာတော်နှင့် တာဝန်ရှိလူကြီးမင်းများ ဖဲကြိုးဖြတ် ဖွင့်လှစ်နိုင်ရန် အခမ်းအနားမှူးမှ လျှောက်ထားပန်ကြားခြင်း။ ကကြီး၊ နိုင်ငံတော် သံဃမဟာနာယက ဩဝါဒစရိယ ရှမ်းပြည်နယ်လုံးဆိုင်ရာ သံဃအဖွဲ့ချုပ် ဥက္ကဋ္ဌ ဘဒ္ဒန္တ ဒေါက်တာ ပညာနန္ဒ ဟက္ကမဟာပန္တိတ သာသနာဝိပုလ တတ်တော်ကျောင်းတိုက် လွိုင်လင်မြို့။ ခခွေး၊ ရှမ်းပြည်နယ် မူလမင်းကွန်း ကမ္မဋ္ဌာန်းစရိယ တရားပြဆရာများအဖွဲ့ ဥက္ကဋ္ဌ။ အစီအစဉ်အရ ဖဲကြိုးဖြတ် ဖွင့်လှစ်ပေးနိုင်ပါရန် ဘုရားတပည့်တော်မှ လျှောက်ထားတင်ပြအပ်ပါတယ်ဗျာ။ ဇယန္တော ဗောဓိယာ မူလေ သဇ္ဈာနံ နန္ဒိဝဒ္ဓနော ဧဝမေဝ ဇယော ဟောတု ဇယတု ဇယမင်္ဂလေ သဗ္ဗပရာဇိတပလ္လိင်္ကေ သီရိ ဟောတု ဝိမုက္ခလေ အဘိသေကေ သဗ္ဗဗုဒ္ဓါနံ အဂ္ဂပတ္တော ပမုဒ္ဒတိ သဗ္ဗံ သုမင်္ဂလံ သုပ္ပဘာတံ သုဟုတ္တံ သုခနော သုမုတ္တော သုဟိတံ သမ္မတာဟိတု ပဒက္ခိဏံ ကာယကမ္မံ ဝါစာကမ္မံ ပဒက္ခိဏံ ပဒက္ခိဏံ မနောကမ္မံ ပဏိဓိတေ ပဒက္ခိဏေ ပဒက္ခိဏာနိ ကတဝါန လဘ္ဗန္တထေ ပဒက္ခိဏေ တေ အတ္ထလတ္ထါ သုခိတာ ဝိရုမ ဗုဒ္ဓဘာရဏေ အရောဂါ သုခိတာ ဟောထ သဟ သဗ္ဗေဟိ ညႃတိဘိ။ သာဓု သာဓု သာဓု။ ပီၵွၼ်းၶမ်း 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 ပၢင်ပွႆးလူင် မႁႃႇသတိပထၢၼ် ဝဵင်းၶမ်းပၢင်လူင်။ ဢွၼ်ၵၼ်ယွင်ႈယေႃး ပုင်မုၼ်ႁႂ်ႈလူင်လိုင်း ၵိုၵ်းပိုၼ်းပၢင်လူင် ၸဝ်ႈသြႃႇဝိၸႃႇရတႃႇ။ ဢွၼ်သိုပ်ႇသင်ႇ ဢွၼ်သိုပ်ႇပူတ်းတႅၼ်း ၶပ်ႉၶိုင်ထိုင်ႁွတ်ႈယၢမ်းလဵဝ် သၢႆၸိုၼ်ႈလႅင်ႁိုဝ် ႁိုင်ႁွတ်ႈလၢႆၶဝ်ႈ ပူၼ်ႉၵႂႃႇႁိုဝ်ပၼ်သဝ်းဝဝ်း ဝဵင်းၶမ်းပၢင်လူင်။ ပီၵွၼ်းၶမ်း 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 ပၢင်ပွႆးလူင် မႁႃႇသတိပထၢၼ် ဝဵင်းၶမ်းပၢင်လူင်။ ပီၵွၼ်းၶမ်း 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 ပၢင်ပွႆးလူင် မႁႃႇသတိပထၢၼ် ဝဵင်းၶမ်းပၢင်လူင်။ မုၵ်ႉဢူး ဖွင့်ပွဲအခမ်းအနား အောင်မြင်စွာ ပြီးမြောက်ကြောင်း ကြေညာအပ်ပါတယ်ခင်ဗျာ။ ပီၵွၼ်းၶမ်း ပီၵွၼ်းၶမ်း ပၢင်ပွႆးလူင် မႁႃႇသတိပထၢၼ် ဝဵင်းၶမ်းပၢင်လူင်။